ምን ራድዮ ክርን ገቢል ኤርትርያ በርናምጅ ትግራይት አዝረ ሰላመቼ ዲብ ቀድም ናይ ዮም ፈጅር በርናምጅና ግናም በተኽባር ላሰዓት ቀርግልኩም። ውዛረት ሐርስ ናይ ኦሮ ወርሕ ዕምር ለቡ 1 ሚልዮን ጨወጪት እብ ዐውራት እግል አርበዕ ዓይለት እግል ተሀብ እንብትት ከምሰል ህሌት ሸርሐ። እብሊ ምን ወርሕ ዩንዮ ሰነት 2020 ለአንበታም እግል ሰነት ለለተላሌ በርናምጅ እት ክል ሳምን ሐድ 27,000 ጨወጪት እብ ሕሳብ 15 ናቅፋ እግል ኦሮም እት ክሉ አቃሊም ልትካፈል ከምሰል ህላ ወእትሊ ወክድ እሊ 12,389 ዓይላት መትነፈዓት ጋብአት ከምሰል ህሌት አመረ። እተ በርናምጅ ካፈሎት እግል ሐቴ ዓይለት 25 ጨወጪት ቱ ለልትሀየብ። እሊ ሀደፍ እሊ እት ሰነት 1993 ለተአሰሰ መርከዝ አንስሶት ደወርህ ቀሐውታ፣ እትሊ ወክድ እሊ እት ክል ሳምን ሐድ 27,000 ጨወጪት እንደ ትፈንቅሐ ዕምር ሐቴ አምዕል ለበን ጨወጪት ዲብ ለዐብያቱ መርከዝ ከረን ከም ልትላከያ ወዲብለ መርከዝ እግል መደት ኦሮት ወርሕ ዋጅብ ወትሉሉይ መራዐየት ወፍድኢት ለረክበያ ጨወጪት ህዬ ዲብ መትነፈዐት ከምሰል ልትወዘዐ ለወሳይቅ ወደሕ። መትነፈዐት ናይ እሊ በርናምጅ ላቶም እት ለትፈናተ ድዋራት ዐድና ለትረከቦ ጀሃት እበ ለትሀየበዮም ጨወጪት እንደ አንበተው ምን ናይ ለመድ አንስሶት ደወርህ እት ተሻሸት ወራታት ትጃረት እንደ ተዐደው መናበረቶም እግል ለአስኑ ከምሰል ቀድረው ለምን ውዛረት ሐርስ ለረከብነ ሐብሬ ተአፍህም። ለምህም ሀደፍ ናይ እሊ በርናምጅ ዓይላት ኤሪትርያ እብ ዓመት ዲብ ቀወሺ ለነብረ ህዬ ፍንቱይ እብ ቅድረተ እግል ልርዐያሆም ለቀድራ ጨወጪት ዘሪበት እብ ዐውራት እግል ልርከባ ወደማነት ቤጭ ወስጋም እግል ለአከዶት ወመናበረተን እግል ለአስንያ ከምሰልቱ ውዛረት ሐርስ ትሸርሕ። ዲብ ሽብህ መዲነት ሐጋት መሰል ሰኔት ላቶም ሸባባት እብ ለነዘመው ወራታት አስንዮት ክጡጥ መዋሰላት ገብእ ህላ። ለሸባባት ለአስንዎ ለህለው ናይ ቅጥራን ጽርግያም ዲብ ሐረከት መዋሰላት መሻክል ለትከልቅ ወአግደ መሻክል ጋብእ ከም ጸንሐ ለሐበራ ወኪል ኤረና፣ እብ ምራድ ኖሶም ለለትሐዜ አላት ሽቅል እንደ አዳለው ሸቅዎ ከም ህለው ወደሐ። ኤረና ለሰአለቶም ሙሽተርከት ሽቅል ኬዋ ፍገሪ ሰኒ እግል ለሀለ እግሉ፣ ሰዳይት እዳረት መዲነት እንደ ጠልበው ምን ክድመት በረ ጋብእ ለህለ ናይ ሸዋርዕ መብርሃት አሳናይ እግል ልግበእ እግሉ ሊካሆም ቀደመው። ሰዋጌ መካይን እብ ጀሀቶም ዲብ ሰፈርያቶም ምን ኸጥ እግል ልፍገሮ ቀስቦም ለዐለ ኸጥ እግል ልስኔ ለትነስአት ምስዳር ኩሉ ለትከስሱ እንክር እግል ልትሳደ ጠልበው። ሸባባት ሐጋት ቀደም እላማ ዲብ መዳፈዐት ኮሮና ቫይረስ እግል ግድዓም ወዓይላት ሹሀዳ እብ ነሐሮም ሰዳይት ከም ወደው ለበጽሐተን ሐብሬ ትወድሕ። ሰንዱቅ መጋብሀት ኮቪድ 19 እግል ረዝቆት እት ከርስ ዐድ ወካርጅ ለነብሮ መዋጥኒን ለአንበተዎ ተበረዓት ግሩሽ ለተላለ ከም ህላ ውዛረት ዓፍየት እግል ኤረናም ለለአከተ ሐብሬ ተአፍህም። እብ አሳስ እሊ መሕበር መሰዳዳይ ምሕርበት ድብነት 5,000 ናቅፋ፣ መሕበር መሰዳዳይ መድረሰት ሰውረት ለዐለት ቅወት በሐር 5,000 ናቅፋ፣ መሕበር መሰዳዳይ መድሃኔ አለም ዕልብ ክልኤ መዲነት ከረን 3,000 ናቅፋ፣ ከምሰልሁመ መሕበር መድሃኔ አለም ሰብ ዋስ ደንባ ስካን ከረን፣ መአሰሰት ጀላል ጭገር ሐዳ ጸጋይ፣ መሕበር መሰዳዳይ ኢየሱስ ስካን በራቂት ሙዲርየት ዐዲ ኳላ፣ ስካን አስመረ ወመሕበር መሰዳዳይ ቪያጀር ምን ቀሐውታ ክል ምኖም 1000 ናቅፋ ትበረዐው። እምበል እሊማ መሕበር አዋናስ ሰብ ድበዛን ስካን አስመራ፣ መሕበር መሰዳዳይ ዛይደ ኮሎም መንደፈራ፣ መሕበር መሰዳዳይ መድረሰት ፈንየት ዊና ወመሕበር መሰዳዳይ በዓል ማርያም ውላድ ሕድሪ ማርያም ዐዲ ኮሎም ክል ምኖም 1,000 ናቅፋ ትበረዐው። ከምሰልሁመ ብዝሓም መዋጥኒን እብ ብሕታ ሐድ 70,000 ናቅፋ ዲብ ባንከት ወጠንየት ከም አተው ለበጽሐተን ሐብሬ ተአፍህም። እላ ክርን ገቢል ኤርትርያ ታ። ዲብ አሜሪካ እተ ሐልፈ 24 ሳዐት ዝያድ 3,260 ነፈር እብ ኮሮና ቫይረስ ከምሰል ሞተው፣ እሊ ህዬ እተ ለሐልፈ ስስ ወርሕ ምን ለልሰጀል ዐለ እብ ለትወቀለ ከምሰል ትሸርሐ። ተቃሪሩ ምን መንሱር ዑስማን። እሊ ዕልብ እሊ ዲብለ ደውለት እብ ኮሮና ቫይረስ ናይ ለሞተው አንፋር ዕልብ ዲብ ዝያድ 300,000 ውሱክ ህላ። እብለ ቫይረስ ናይ ለሐመው አንፋር ዕልብማ ዝያድ 16 ሚልዮን ክምሰል በጽሐ ለሸርሖ ተቃሪር፣ ዲብ አሜሪካ ክቡድ ሸቀላን ዓፍየት ካልቅ ክም ህላ ለአፍህሞ። እሊ ክእነት እንቱ፣ ሰብ ሰልጠት ለደውለት እት አምዔላት ቅሩብ ፍድኢት እግል ለሀቦ ታምም መዳላይ ክምሰል ገብአ፣ እት መደት ሐጫር ህዬ ዲብ ኩለ ለደውለት እግል ልብጸሕ ክምሰልቱ ሐበረው። አሜሪካ፣ እብ ሸራይክ ፈርያት አድውየት ፋይዘር ወሞዶርና ለትጠወረ ክልኦት ጅንስ ፍድኢት፣ ዲብ ከደማት መጅተማዕ እግል ትወዜዕ ክምሰል ቀድር ልትሸረሕ ህላ። ብሪጣንያ፣ እብ ሸሪከት ፈርያት አድውየት ፋይዘር ለትጠወረ ፍድኢት ዲብ ክድመት ውዕልቱ ክምሰል ህሌት ለልትአመር ቱ። እብ ደረጀት ዓለም፣ ዕሙማይ ዕልብ እብ ኮሮና ቫይረስ ለሐመው ሐድ 71 ሚልዮን፣ ለሞተው ህዬ ሐድ 1.6 ሚልዮን ባጽሕ ክም ህላ ተቃሪር ዓፍየት ለሐብሮ። ሩስያ፣ አንፋር ድወል ቅብለት አትላንቲክ ኔቶ እት እስትንቡር እት ሰነት 2021 ለወድያሁ መትላማት ዐስከርየት ቅወት በሐር እግል ትትሓበረቱ ከምተ አትአመረት። ምስል ኔቶ እት ፍንጌል ላታ ሩስያ፣ ምስል ለሐልፍ መትላማት ዐስከርየት እግል ቲዴ ሸርሕ ለህሌት፣ ሐቆ ሰነት 2021 እግል ሰልፍ ኢነት ቱ። ምናታም ኔቶ እብ ክሱስ እሊ ሩስያ ለሀበቶ ሸርሕ አስክ እላ በሊስ ሃይበተቱ ይህሌትኒ። እት ወርሕ ፌብራይ ሰነት 2021 እት ማያይ ፓኪስታን እግል ልግባእ ስቱት ለህላ መትላማት ኔቶ፣ እግል ሩስያ እንደ ሓበርካ እብ ሕዱ 30 ደውለት እግል ልሻርካ ከምቱ ልሸርሕ ህላ። ሩስያ ወቻይናም ለዐቤት ፈርሀት ለከልቀ ከም ተን ኔቶ እብ ትሉሉይ ትሰርሕ ጸንሐት ተ። ወእብ እሊ ሰበብ እሊ ህዬ፣ ጅኦ መሳልሕ ሲያሰት እቡ ለአሰብዴ ፍንጌ ሩስያ ወኔቶ ዝያድ እግል ልትኬለም ከምሰል ቀድር ሙሐልሊን ዐስከርየት ተሕሊል ለሀይቦ ጸንሐም ቶም። አዘርቤጃን እብ ቀድየት እቅሊም ናጎሮኖ ካራባኽ ምስል አርሜንያ ለወዴቶ እግል ሰለስ ሳምን ለአተላለ መትባዳል ህጁም አስለሕ ክቡድ ወሚሳይላት ለሸርዕ ዕፌ ዐስከርየት ዮም 10 ዲሰምበር አርኤት። እተ ዕፌ ነኣይሽ ወዐባይ አስለሕ ከምሰልሁመ እተ ሸፍ ለሰለበ ወለደመረ መካይን ዐስከርየት አርሜንያ ቃርባት ህለያ። ርኢስ ቱርኪ ረጀብ ጠይብ ኦርዶጋን እተ መናሰበት ናይ ሕሽመት ጋሻይ እንደ ገአ ከምሰል ሻረከ ሸርሐ። እሊ ክእነ እት ህላ ለአዘርቤጃን ዐውቴ ዐስከርየት ከምሰል ሰጀለት ለሸርሐ ዕፌ፣ ምን አርሜንያ መቃወመት እግል ትሳድፎ ከምሰል ቀድር ልትሐበር። ክልኢተን ለደወል እታ እግል ስስ ሳምን ለአተላላ ነዓር ዝያድ 5000 ነፈር ከምሰል ከስረያቱ ለልሸረሕ። ለቀድየት እብ ዜሮት ሩስያ ለትበጽሐት እትፋቅየት አብጠሮት ዘብጥ ባጥር ምንመ ህላ፣ ውላድ አርሜንያ ላኪን እግለ እትፋቅ ዲብ ልትቃወሙ ጸንሐም ቶም። ለእትፋቅ አርሜንያ ምነ ጻብጥቱ ለዐለት ድዋራት እግል ትፍገር ለቀስብ ሰበት ዐላ፣ እት አርሜንያ መቃወመት ትርድት ከምሰል ሰበበ ተቃሪር ለአፍህሞ። መተንሴትናም አክባር ዲብ ለታም ህላ፣ ዘህየ ምስለ ተለ ጽበጥ በራምጃትና ጸብሐት ኬር ወበርከት።